ଓଁ ଶ୍ରୀ ହରି। ଆଚ୍ଛା, ଆଚ୍ଛା। ହଁ, ହଁ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର। ଆଚ୍ଛା, ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପୀତଂ କୈଶେୟବସ୍ତ୍ରଂ ସଜଳ ଜଳଦଂ ଶ୍ୟାମଳ ହାସ୍ୟ ବକ୍ରଂ। ଆଚ୍ଛା, ଆଚ୍ଛା, ଆଚ୍ଛା। ପୂର୍ଣ୍ଣ ବ୍ରହ୍ମ ସତୀଭିର୍ହୃଦିତଂ ନନ୍ଦ ସୂନୁଃ ପରେଶଂ। ରାଧାକାନ୍ତଂ କର୍ଣ୍ଣ ନୟନଂ। ଆଚ୍ଛା। ଚିନ୍ତୟେତ ମନ ମେ। ଶ୍ରୀକୃଷ୍ଣଂ କରୁଣାକରଂ ରାଧାପତି ସୁନ୍ଦରଂ ଶ୍ୟାମ କାମଜିତଂ ପ୍ରସନ୍ନ ବଦନଂ ବଂଶୀଧରା ମୋହନ। ଆଚ୍ଛା, ଆଚ୍ଛା। ଭାଳେ ଚନ୍ଦନଂ ରିନ୍ଦୁ ବିନ୍ଦୁ କର୍ଣ୍ଣେନ ସାକୁଣ୍ଡଳଂ ବିଦ୍ୟାଙ୍ଗମ୍ବର ଭୂଷିତଂ ନଟବର ତ୍ରିଲୋକ୍ୟନାଥ ଭଜେ। କଙ୍କାଳୀ କାଳରୂପା କଳ କଳ ସହିତା ଭୈରବୀ ଭୀମାରୂପା ରୁଦ୍ରମ ରୁଦ୍ରମ ସଂହିତା ହନ ହନ ଦହନ ବ୍ରହ୍ମ ଭୂମି ବିହନ୍ତି ତମ୍। ଆଚ୍ଛା। କାଳିକାଖ୍ୟାନ ସିତಂ ହୃଦୟେ କାଳକେତିମା। ଓହୋ! କାଳୀ କାଳୀ ନମୋ ନମୋ। ହରି ହେ ତାରି ତାରି ହେ ତାରି ନାରି ନାନା। ତା ନାରି ତାରି ନାରି ତାରି ନାନା। ତାରି ତାରି ନାରି ତାରି ନାରି ନା। ତାରି ତାରି ନାରି ତାରି ନାରି ନା। ତାରି ନାରି ତାରି ନାରି ନାରି ନା, ତା ନାରି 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 ନା। ତା ନାରି ନାରି ନା, ତାରି ନାରି ନା ନା, ତାରି ନା ନା, ତାରି ନା ନା ହେ। ଆଚ୍ଛା। ତାରି ତାରି ନାରି ତାରି ନା ନା, ତାରି ନା ନା ହେ। ଜୟ କୃଷ୍ଣ ହେ ନନ୍ଦର ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆଚ୍ଛା, ଆଚ୍ଛା। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆହେ ରାଧା ପ୍ରାଣ ବନ୍ଧୁ ମୁରଲୀଧରା। ଆର୍ ଦୀନ ଜନ ବନ୍ଧୁ ଦୁଃଖ ପାଶୋରା ରଙ୍ଗିଆ ମନମୋହନ। ଇନ୍ଦ୍ର ଦର୍ପ ହାରି ତବ ଦୟିତାରି ନାରାୟଣ ନାରାୟଣ ହେ। ହରି ଗିରି ଗୋବର୍ଦ୍ଧନ ଧାରୀ ଦୀନ ବନ୍ଧୁ ହେ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହେ ଦ୍ରୌପଦୀ ରଖ ବସ୍ତ୍ର ଫେଡୁ ଫେଡୁ। ଆହେ ଗଜ ରଖିଲ ଜଲେ ବୁଡୁ ବୁଡୁ। ମୃଗୁଣୀ ରଖ ବନେ ପୁଡୁ ପୁଡୁ, ମୋ ଠାରୁ ଆଶା ନ ଛାଡୁ। ଆର୍ ଭରତିଆ ପକ୍ଷୀ ତୁମେ ଥିଲ ରଖି ଚକା ଆଖି, ଚକା ଆଖି ହୋ। ଆହା ଶୂନ୍ୟ ମାର୍ଗ ଉଡୁ ଉଡୁ ଦୀନ ବନ୍ଧୁ ହେ। ସଖା, ଆଜି ସର୍ବପ୍ରଥମରେ କାହାକୁ ଡାକ ଦେଲେ ଆମ ଡାକଟା ଶୁନବେ? ସର୍ବପ୍ରଥମରେ ମାକେ ଡାକମା। ମାକେ ଡାକମା। ହଁ, ହଁ। ମାର ଯେ ଖତକୁଣା। ବାପର ଯେ ସୁନାମନା ବଏଲା। ମା ଜାନସି ଝିଅର କଥା। ବାପ ଜାନସି ପୁଅର କଥା। ବଏଲେ ବୁଆକେ ନି ଡାକି ମାକେ କାଏଁ ଡାକମା ସେ? ନାଇଁ, ନାଇଁ, ମା ସବକର ଲାଗି। ହଁ, ସବକର ଲାଗି। ହଁ, ହଁ। ବାବୁରେ, ତେଣୁକରି ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। ନାଇଁ କି ନି? ହଁ, ହଁ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ମାଗୋ ଭାବି ଭାବି ପଦ ସାରଳା ଦାସ। ମାଗୋ ଭାବି ଭାବି ପଦ ସାରଳା ଦାସ। ଆର୍ ଭାରତ କାହାଣୀ କରେ ପ୍ରକାଶ ମା ଭବେ ବୁଡ଼ାଇଲୁ ଯଶ। ଆଜି ସେହିପରି ଦୟା ଗୋ କରିଥିବୁ ମତେ। ଆଜି ସେହିପରି ଦୟା ମା କରିଥିବୁ ମତେ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନର ଭିଳାସ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣକାଳୀ ଗୋ ଇଟା ବିପିନର ଭିଳାସ। ବାବୁରେ, ସଖା, କବି ବର ସ୍କନ୍ଦ ଭାଗବତ କେତେ ସ୍କନ୍ଦରେ ଏକ ପଦ ଲେଖିଲେ। ଭକ୍ତିରେ ପ୍ରୀତି ନାହିଁ ଯାର। ଯଦି ଭକ୍ତି ନି ଥିବା, ଆର୍ ଶିବ ମନ୍ଦିରକେ 100ଟା ନଡ଼ିଆ ଧରିକି ଯାଇକରି ପିଟେଲ ହେଲେ କାଣା ଶୁନବେ? ତେଣୁକରି ଭକ୍ତି ସ୍ୱରୂପେଣ ଭଗବାନ। ଯେନ୍ତା ଭକ୍ତି କରବ, ତେଣୁକରି ଏକ ପଦ ଲେଖିଛନ୍ କବି। ସତ୍ୟ ଧର୍ମରତା ନିତ୍ୟଂ ତୀର୍ଥାନାଂ ଶ୍ରେୟଃ। ନଦନ୍ତି ଦେବତା ସର୍ବେ ସତ୍ୟଂ ସତ୍ୟ ପରା ନରାଃ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ, ବାବୁରେ, ସଦା ସର୍ବଦା ସେ ଭଗବାନଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। ଇନେ ବି ପଥରଟେ କାଢିକିରି ପୂଜା କରିଦେବା ବଏଲେ ଇନେ ବି ଭଗବାନ ବାହାରି ପଡିବେ। ହେଲେ ଭକ୍ତି ଏବଂ ବିଶ୍ୱାସ ଥିବାର କଥା। ବାବୁରେ, ହେନ୍ତା ଆଇ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। କେନ୍ତା ପଥରେ ଯିମା? ଧୀରେ ଧୀରେ। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ଆଚ୍ଛା। ହେ ତୋର ଗମ୍ଭୀରାରୁ ଆଗୋ ବାହାରି ମା ବାହାରି। ତୋର ଗମ୍ଭୀରାରୁ ଆଗୋ ବାହାରି ମା ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରାରୁ ଆଗୋ ବାହାରି ବାହାରି। ଗମ୍ଭୀରାରୁ ମା ବାହାରି ବାହାରି। ଆର୍ ନୁହେଁ କା ତୁଇ ମଙ୍ଗଳା, ମର ବେଲକେ କରୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମର ବେଲକେ ହେବୁଛୁ ଭାରି। ନୁହେଁ କା ତୁଇ ମଙ୍ଗଳା, ମର ବେଲକେ କରୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମର ବେଲକେ ହେବୁଛୁ ଭାରି। କୋଡ଼ି ନାଖେ ବସେ ମୁଡ଼ିଆ ମାରି ଗୋ। କୋଡ଼ି ନାଖେ ବସେ ମୁଡ଼ିଆ ମାରି ମା। ହେ ତୋର ଗମ୍ଭୀରାରୁ ଆଗୋ ବାହାରି ବାହାରି। ଗମ୍ଭୀରାରୁ ମା ବାହାରି ବାହାରି ଗୋ, ବାହାରି ଗେ। ଆଗୋ ତୁଇ ଯଦି ଦୟା ନେ କରବୁ ଅଭୟା, ମହତ ଜୀବ ମୋର୍ ସରି ମା। ଅପମାନେ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ତୁଇ ଯଦି ଦୟା ନେ କରବୁ ଓ ଭୟା, ମହତ ଯିବ ମୋର ସରି ଗୋ। ଅପମାନେ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ବସିଛେଁ ମୁଇଁ ତତେ ମୁଡ଼ିଆ ମାରି ଗୋ। ବସିଛେଁ ମୁଇଁ ତତେ ମୁଡ଼ିଆ ମାରି ମା। ହି ତୋର ଗମ୍ଭୀରାରୁ ଆଗ ବାହାରି ଆ ବାହାରି। ଗମ୍ଭୀରାରୁ ମା ବାହାରି ଆ ବାହାରି ଗୋ, ଆ ବାହାରି। ବାବୁରେ, ଯଦି ଛୁଆ କାନ୍ଦୁଥିବା, ନିଜର ମା ସହି ପାରସି କାଁ? ନାଇଁ ପାରେ ସହି। ଆରେ ନିଜର ମା ଯାହା କାମ କରୁଥାଉ, ନିଜର ଛୁଆ ଯଦି କାନ୍ଦୁଛେ, ସେ କାମ ଛାଡ଼ି ଦେଇକିରି ପହଲା ତାର ଛୁଆ ନିକେ ଯାଏସି। ଆଚ୍ଛା, ଆଚ୍ଛା। ହେନ୍ତା କଥା। ଆଗ ଛୁଆ କାନ୍ଦୁଥିଲେ ମା କେ ଚାଷି। ଆଚ୍ଛା, ଆଚ୍ଛା। ଲୁହ ପୁଛେ କାନି ଧରି ଗୋ। ମୋର ଦୁଃଖ ଯଦି ତତେ ନି ଚାଲା ମା, ମତେ ଜନମ କଲୁ କାଁ କରି? ଆଚ୍ଛା, ଆଚ୍ଛା। ବାବୁରେ, ଯେନ୍ ପିଲାର ଯଦି ମା କେ ନି ଚାହୁଁଛେ, ବୁଝିପାରିଲୁ ତ? ଯେନ୍ ପିଲାର ଦୁଃଖ ଯଦି ମା କେ ନି ଚାହୁଁଛେ, ସେ ମା ଜନମ କବାରଟା ବି ସେ ଛୁଆ କେ ବେକାର ହେ। ବାବୁରେ, ଆଗ ଛୁଆ କାନ୍ଦୁଥିଲେ ମା କେ ଚାଷି, ଲୁହ ପୁଛେ କାନି ଧରି ଗୋ। ମୋର ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଛୁଆ କାନ୍ଦୁଥିଲେ ମା କେ ଚାଷି, ଲୁହ ପୁଛେ କାନି ଧରି ମା। ମୋର ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଏ ବିପିନ ବାଲା କାନି ନଉଲି ଗୋ। ବିପିନ ବାଲା କାନି ନଉଲି ମା। ଏ ତୋର ଗମ୍ଭୀରାରୁ ଆଗ ବାହାରି, ଆ ବାହାରି। ଗମ୍ଭୀରାରୁ ମା ବାହାରି, ଆ ବାହାରି ଗୋ, ଆ ବାହାରି। ବାବୁରେ, ମାଙ୍କର ଆଶୀର୍ବାଦ ହେବା ହେତୁ ଆଜି ଏହି ପବିତ୍ର ମାଟିକେ ଆମେ ମାଡ଼ି ପାରିଛୁଁ। ତ ଏନ୍ତା କରି ମାକେ ସକାଳ ପାଟା ଖେଲେ ବି, ଆରେ ମା ଖାଇବାକେ ଦଉଥିଲେ ବି କି ଦେଇଥିଲେ ବି, ମା ଗୋ, ମା ଗୋ ବୋଲୁଥିଲେ, କେତେ ଲଢୁଛୁ ନି ବସନ୍ ଗା। ହେନ୍ତା କଥା, ମାଙ୍କର ଆଶୀର୍ବାଦ କେତେ ବି ନି ଯାଏ। ସବୁବେଲେ ସଦାବେଲେ ଥିସି ନ। ବାବୁରେ, ଆମେ ଧୀରେ ଧୀରେ ଆଗକେ ଯିବାକେ ପଡବା। କେନ୍ତା ପଥରେ ଯିମା? ଧୀରେ ଧୀରେ ଯିମା। ଏ ନବରଙ୍ଗିଆ ନଟବର ହିମିତ ଘନ କାଲିଆରେ, ନବରଙ୍ଗିଆ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ହେଟା ମୋର ପିଲା, ଆରେ ଯଶୋଦା ବି ବୋଲୁଛେ କୃଷ୍ଣ ମୋର ପିଲା। ହେଲେ ମୋର 2 ମାସ ନି ବାବା ଯେ କୃଷ୍ଣ କାର ଲାଗି ଜନମ ହେଇଛେ ଯେ? ବାବୁରେ, ଆରେ ଦେବକୀ ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା। ହେଲେ ମୁଇଁ କାର ଲାଗି ଜନମ? ହେଲେ ମୁଇଁ ରାଧା ରସିକାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଗାରେ ନବରଙ୍ଗିଆ ନଟବର। ଦିନଟେ କାଣା ହେଇଥିଲା? କାଣା ହେଇଛେ? ଆହା, ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର ପିଲା ଗଲା କାହ୍ନୁ। ଆରେ ଯଶୋଦା ବୋଲୁଛେ, ମୋର ପିଲାକେ ରେ କେ ନେବ ମୋର ଠାନୁ। ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର ପିଲା ଗଲା କାହ୍ନୁ। ଆରେ ଯଶୋଦା ବୋଲୁଛେ, ମୋର ପିଲାକେ ରେ କେ ନେବ ମୋର ଠାନୁ। ଆଚ୍ଛା। ଇ ସମିଆକେ ନାରଦ ଆଇଲେ, ଇ ସମିଆକେ ନାରଦ ଆଇଲେ ରେ, ଇ ସମିଆକେ ନାରଦ ଆଇଲେ। ଏସେ ତ ବଡ଼ ଛାଡ଼ିଗା ରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଗା ରେ ନବରଙ୍ଗିଆ ନଟବର। ବାବୁରେ, ପ୍ରଭାତ ନଦୀ, ଗୁଟେ ନଦୀକେ ତୀର୍ଥ କରାଗଲା। ବୁଝିପାରିଲୁ? ଇନେ ଯଦି ଗୁଟେ ପଡ଼ିଆ ମାଟିଟେ ଅଛେ, ଇନେ ବି ଯେକୌଣସି ଆମେ ଯଦି ପୂଜା ଆୟୋଜନ କମା, ଇନେ ଗୁଟେ ତୀର୍ଥସ୍ଥଳୀ ହେଇଯାସି। ତ ସେଇ ବାବୁରେ, ସେ ପ୍ରଭାତ ନଦୀକେ ଗୁଟେ ତୀର୍ଥ କରାଗଲା। ସେଇ ଜାଗାରେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଯେ ସେଇ ଜାଗାରେ ମୋର ମା ଦେବକୀ ବି ଅଛେ, ଆର୍ ମୋର ମା ଯଶୋଦା ବି ଅଛେ। ମୋର ଦୁହି ମା। କୃଷ୍ଣ ପୁରୋହିତ, ବାବୁରେ, କୃଷ୍ଣ କର୍ତ୍ତା ଆକାରେ ବଇଛନ୍ ସେନେ। ତ ମୋର ଦୁହି ମା ନି ଥିବେ କେଁ? ସେନେ ପିଲା ଗୁଟେ କଥାଟେ ବାହାରି ପଡଲା। ମୋର ମା ଦେବକୀ ନି କାଁ କହେଲା, କାଁ ବୋଲେ ଜାନଛ? ଦେଖ ତ ମୋର ପିଲା ଦେଖୁନ୍ ଦେଖୁନ୍ କେଡ଼େ ହେଇଗଲାନ। ଏଁ? ନା ଲୋ ସଖୀ, ଦେଖ ତ ମୋର ପିଲା ଦେଖୁନ୍ ଦେଖୁନ୍ ଏଡ଼କେ ହେଇଗଲାନ, କାଲକେ ବିହା ବରପନ କରମି ବୋଇଲା। କଥାକେ ଭାବ, ହେନ୍ତା ଭାବଲା। ଇ ସମୟକେ ଶୁନି ପା ନି କାଁ ମୋର ମା ଯଶୋଦା। ଏ ଦେବକୀ, ହେଟା ତୋର ପିଲା ରେ, ହେଟା ତ ମୋର ପିଲା। ଏନ୍ତା ଏନ୍ତା କରି ମୋର ଦୁହି ମା ମାଡ଼ ଲାଗିଗଲେ ସଖା। ସେ ବୋଲଛେ ମୋର ପିଲା, ସେ ବୋଇଲା ମୋର ପିଲା। ଇ ସମୟକେ ନାରଦ ପହଞ୍ଚିଲେ ଆର୍ କହେଲେ, ର, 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 ର। କୃଷ୍ଣ କାର ପିଲା ଯେ ପରୀକ୍ଷା କରମା, ତମେ ଦୁହି ଲୋକ ମାଡ଼ ପହଲା ଛାଡ଼ ବୋଇଲେ। କାଣା ପରୀକ୍ଷା କଲେ? ଆରେ ନାରଦ ବୋଇଲେ, ମୋର କଥା ମାନେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର ଖିରି ପିଇବାରେ ସେ ବୋଲବା ମୋର ପୁଅ। ନାରଦ ବୋଇଲେ, ମୋର କଥା ମାନେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର ଖିରି ପିଇବାରେ ସେ ବୋଲବା ମୋର ପୁଅ। ଦେବକୀ ପିଆଲା ଖିରି ନାଇଁ ଗଲା, ପୁଅ ପୁଅ ବୋଲି କେତେ ଲଢୁଥିଲା, ପୁଅ ପୁଅ ବୋଲି କେତେ ଲଢୁଥିଲା। ଏ ତାକେ ହେଲା ଅରୁଆରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ତାର୍ ସ୍ତନରୁ ଯଦି କ୍ଷୀର ନି ବାହାରଲା, ଜଣେ ପାଲିତ କରିଥିବା ମା ତାର୍ ସ୍ତନରେ କ୍ଷୀର ବାହାରବା କେଁ? ବିରହିନ୍ ମାରକେ କୁଲୁ ଚେପ୍ଟା। ତୁଇ ମୁଇଁ ଚୁରେଇ ଯାଇଥିମା ବଲ। ତୁଇ ମୁଇଁ ଯଦି ଚୁରେଇ ଯାଇଛୁଁ, ଆମକୁ ଦୁହି ଲୋକକୁ ଥାନାକେ ନେଇଗଲେ, ତୋତେ ପଡ଼ବା ମାଡ଼ ପହେଲା। ଏ ଘରନୁ ଚୁରେଇଥିଲୁ ପରେ? ନାଇଁ ଆଜ୍ଞା, ମୁଇଁ ନାଇଁ ଚୁରେଇ। ଏ ଚୁରେଇଛୁ, ମେହ୍ରା ମେହ୍ରା କରି ପଡଲା ବେଲକେ ଇଆଡ଼େ ଡରିକରି ମୁଇଁ କହିଦେଇଥିମି ନ। ହେନ୍ତା ନୁହେଁ ସେ। ତତେ ଯେନ୍ ମେହ୍ରା ପଡୁଛେ, ମତେ ଭାଲ୍ ନି ପଡେ ବୋଲିକି ମୁଇଁ ଆଘ କହିଦେଇଥିମି ନ। ହେନ୍ତା କଥା। ସେ ଯେ ଜନ୍ମ କରିଛେ, ସେ ମା ସ୍ତନରୁ କ୍ଷୀର ନି ବାହାରଲା, ଜଣେ ପାଲିତ କରିଥିବା ମା ତାର୍ ସ୍ତନରୁ କ୍ଷୀର ବାହାରବା କାଁ? ନାରଦ ତ କହିଦେଇଛନ୍ ଯେ। ଯଦି 80-90 ବର୍ଷ ହେଇଥିବା ବୋଲେ କେନେ ବାହାରିବା? ତୋର କଥା, ବାବୁରେ, ସଖା। ହଁ, ଠିକ କଥା। ମୋର ମା ଦେବକୀକେ 60-70 ହେଇଥିବା କଥାକେ ଭାବ। ବାବୁରେ, କାଣା ହେଇଛେ ଜାନଛ? ବିରହିନ୍ ମାରକେ କୁଲୁ ଚେପ୍ଟା ବୋଲେ କାଣା ଜାନଛ କାଁ? ଯଦି ମୋର ମା ଦେବକୀ ଜନ୍ମ କରିଛେ ଛୁଆ, ତାର୍ ସ୍ତନରୁ କ୍ଷୀର ନି ବାହାରଲା, ମୋର ମା ଯଶୋଦା ତ ପାଳନ କରିଛେ, ତାର୍ ସ୍ତନରୁ କ୍ଷୀର ବାହାରବା କାଁ? ନାଇଁ ବାହାରେ, ଯଦି 20 କି 25 ହେଇଥିବା ବୋଲେ ଭାଲ୍ ବାହାରିବା ବି। ବାବୁରେ, ଆରେ ରହି ଦହି କରି ଯଶୋଦା କହୁଛେ ମୋର ପିଲା ବୋଲୁଥିନି। ଆରେ ମୋର୍ ଖିରି ଘେଲେ ଇନୁ ଯିବା କେରେ ଲୋ ଘୋଷା ମୁଇଁ ହେନି। ରହି ଦହି କରି ଯଶୋଦା କହୁଛେ ମୋର୍ ପିଲା ବଲୁଥିନି। ଆରେ ମୋର୍ ଖିରି ଘେଲେ ଇନୁ ଯିବା କେରେ ଲୋ ଘୋଷା ମୁଇଁ ହେନି। ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, ଖିରି ଯାଇ ଟୁଡ଼ା ଉଛିଲି ଗଲା ରେ, ଖିରି ଯାଇ ଟୁଡ଼ା ଉଛିଲି ଗଲା। ଦେଖଲୁ, କହେଲି କି ନାଇଁ? 20-25 ବର୍ଷ ହେଇଗଲେ ବାଧ୍ୟ ବାହାରିବ। ବାବୁରେ, ହେନ୍ତା ନୁହେଁ ସେ। ଭଗବାନ ସବୁ ସହେସନ୍, ଗର୍ବ ସହି ନି ପାରନ୍। ଗର୍ବ ସହି ନି ପାରନ୍। ବୋଲେ ଭଗବାନକେ ତୁଇ ଅନେକ ପ୍ରକାର ହୁଡ଼ି ପାର। ମନ୍ଦିରକେ ପେଟା ଯଦି ମେଟାଲ ପଥର ବି ମାର, ଚଲବା। ହେଲେ ଭଗବାନକେ ଯଦି ଗର୍ବ କଲୁ, ଆର୍ ସହି ନି ପାରୁ, ସେଟା ଗଲୁ ତୁଇ ହେତକେ। ବାବୁରେ, ହେନ୍ତା ମୋର୍ ମା ଦେବକୀ ତ ଗର୍ବ କରି କୃଷ୍ଣ ମୋର୍ ପିଲା ଏତରକେ ବଲି ଦେଲା। ମା, ତୁଇ ଆଜି ଗର୍ବ କରିଦେଲୁ ବୋଲେ କୃଷ୍ଣର ଛଳନା କରିଦେଲେ। ମୋର ଯଶୋଦା ମା ତ ରହି ଦହି କରି, ହେ ପ୍ରଭୁ ନାରାୟଣ ବିଷ୍ଣୁ ଭଗବାନ, ଯଦି ପୁତ୍ର ସନ୍ତାନ ରୂପେ ଯଦି ତୁମକୁ ପାଳନ କରିଥିମି ମୁଇଁ, ମତେ ଛଳନା ନାଇଁ କରବ ପ୍ରଭୁ ବୋଲିକରି କାନ୍ଦି ପକାଲା। ଯେତେବେଳେ ତାର ଲୁହ ବାହାରି ପଡଲା, କୃଷ୍ଣ ସହି ନି ପାରଲେ। ବାବୁରେ, କାଣା? ଢୋଲ ମର୍ଦଲ କଲୁ ଇଏ ଥୁଇବୁ ଆର୍ ଘା ଫେନ୍ ସେନେ ଲଗାବୁ କାଁ? ବାବୁରେ, ହେନ୍ତା ନୁହେଁ ସେ, ତାର ଭକ୍ତି ଏବଂ ତାର ସ୍ନେହ ମମତା ନେଇକରି କୃଷ୍ଣ ସହି ନି ପାରଲେ। ଯେତେବେଳେ କି ମୋର୍ ମା ଯଶୋଦା ତାର ସ୍ତନକେ ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡରେ କ୍ଷୀର ଉଛିଲି ଗଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମାକେ ବିପିନର ଲଖା ମୁଡ଼ି ଗାରେ ନବରଙ୍ଗୀ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗୀ ନଟବର। ବାବରେ ଦେବେନ୍, ଇଟା ହଉଛେ କଳିଯୁଗ। ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ହିଁ ମରସି। କେନ୍ତା କରି ମରବା? ହଏ, ହଏ। କାଁ ବୋଲି? ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ବାବୁରେ, ହେନ୍ତା ନୁହେଁ ସେ। ଯଦି ଦୁର୍ଗା ପୂଜା ଯାହା ଆସିଛୁ ବଲ, ଦୁର୍ଗା ପୂଜା, ଗଣେଶ ପୂଜା, ବିଶ୍ୱକର୍ମା ପୂଜା, ଲକ୍ଷ୍ମୀ ପୂଜା, କେତେ ପୂଜା ପ୍ରୋଗ୍ରାମ କରିଛୁ। ହେଲେ ପିଲା, ଯେତେବେଳେ ସ୍ଥାପନା କରସନ୍ ମୂର୍ତ୍ତି, ପହଲା କରି ବ୍ରାହ୍ମଣ ଡକେଇକରି ଜୀବନ୍ୟାସ ମନ୍ତ୍ର ଦେଇଦେବେ ମୂର୍ତ୍ତିକେ, ମୂର୍ତ୍ତି ଜୀବନ୍ୟାସ ପାଇଗଲା, ଜି ଯାସି। 2-4 ଦିନ ଗଲା ପରେ କେନ୍ତା କରସନ୍? ବୋଲେ ମଲା କି ନି ମଲା? ବାବୁରେ, ସେଥିଲାଗି ଇଟା ହଉଛେ କଲିଯୁଗ। ଇ କଲିକେ ଜୁଗିକରି ଚଲବୁ ତ ଚଲି ପାରବୁ, ନି ହେଲେ ଅଧା ବାଟେ ପିଲା ଟଣ୍ଟି ଖାରିକରି ମରବୁ। କଲିଯୁଗ, କଲିଯୁଗ। ତାର ଭାବ ଅର୍ଥ କାଣା? କଲିକେ ଯୁଗ। ବାବୁରେ, ଇ କଲିକେ ଜୁଗିକରି ଚଲବୁ ତ ଚଲବୁ, ନି ହେଲେ ଅଧା ବାଟେ ପିଲା ଯିବୁ। ତାହା ଦେଖିକରି ଚାଲ, ନି ହେଲେ ତୁଇ ବି ଚଲଲୁ। ବାବୁରେ, ତେଣୁକରି କଥା ଅଛେ, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ। ଚୈତନ୍ୟ ମହାପ୍ରଭୁ କହିଛନ୍, ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ। ଆରେ ଯାହା ବି କରୁଛୁ, ତୋର ଲାଗି କରୁଛୁ, ଆରେ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ବାବୁରେ ଦେବେନ୍, ସେତ୍କି ବେଲକେ ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖବେ ଲୁକେ। ଛବିଳ ମଧୁ ବର୍ଣ୍ଣବୋଧରେ କବି ଏକ ପ୍ରମାଣ ଦେଇଛନ୍। ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମ ଈଶ୍ୱର ଦେଖୁଛନ୍ତି ତତକ୍ଷଣେ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୁକେ। ତୁଇ କାଣା କରୁଛୁ ଏ ଲୋକ୍ ନି ଦେଖନ୍, ହେଲେ ଦେଖଲା ଲୋକ୍ ଦେଖୁଛେ। ତୁଇ ତ ଲୁକି କରି ବି ଯଦି ଆଜି ପୂଜା କରବାର ଅଛେ ବୋଲେ, ସତ୍ୟନାରାୟଣ ପୂଜା କରବାର ଅଛେ ବୋଲେ ତୁଇ କାଁ କରବୁ? ଭୋକ୍ ହଉଛେ ମା, ଟଣ୍ଟି ଶୁଖି ଗଲା ନ ବୋଲବୁ, ଗାଧି ଗଲା ବେଲକେ। ଉପାସ ଥାଇ କରି, ଉପାସ ଟଣ୍ଟି ଶୁଖି ଯାଉଥିବା କି ଉପାସ ଥିଲା ବେଲକେ। ପାଏନ୍ ଭିତରେ ବୁଲଲା ବେଲେ ସେ ଦୁଇ ଡୁଖା ପାଏନ୍ ପିଇ ଦେବୁ, ହେଟା କାଁ ନାଇଁ ଜାନବାର ଭଗବାନ? ମତେ କିହେ ନି ଦେଖବା ନି ଭାବୁ। ହେଲେ ଦେଖି ଦେଖି କରି ବି ତତେ ନି କହନ୍। କାରଣଟା କାଣା? ତୋର ସେ ସମିଆ ହେଲେ ଯା ତୁଇ ଦେଖା ପାଏବୁ। ବାବୁରେ, ହେତୁ ଲାଗି ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖିବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖିବେ ଲୁକେ। ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ଦୋଷ ନାଇଁ ଦଉ ଆର୍ କାହାକେ, ଦୋଷ ନାଇଁ ଦଉ ଆର୍ କାହାକେ ରେ ଦିନେ ଦେଖିବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖିବେ ଲୁକେ। ବାବୁରେ, ତୁଇ ଲୁକି କରି ପାନି ଟିକେ ପିଇଦେଲୁ, ଏ ତ ସେଟା ଅନେକ କଥା ଅଛେ। ହେଲେ ଲୁକି କରି ଜଣେ କାମଟେ କରିଥିଲେ। କିଏ କାମ କରିଥିଲେ? ବାବୁରେ, ଆରେ ଲୁକି ଲୁକି କରି ମାରିଥିଲେ ରାମ, ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଇ ରାମ ଭଗବାନ ବି ଲୁକି କରି ମାରୁଛେ। ହଁ। ଆଗାଡ଼ିଆ ନାଇଁ ପାରଲା ଭାଲ। ତୁଇ ତ ମହା ମୁସ୍କିଲ କଥା କହେବୁ। ସେ କଥାଟା ମୋର ଶୁନି ନେ। ଆରେ ଲୁକି ଲୁକି କରି ମାରିଥିଲେ ରାମ, ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଆଚ୍ଛା। ଆରେ ସେଥୁ ଲାଗି ବୋଲି ହେ ସୁମନ୍ତ ଶବର, ଆର୍ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଆଗାଡ଼ିଆ ନାଇଁ ପାରଲେ ବୋଲୁଥିଲୁ କାଁ ଯେ? ଏହେ ତୁଇ ଜାଣିଛେ ତୋର କଥା। ହେତି ଉଲ୍ଟିଆ ଉଲ୍ଟିଆ ତାର ପରିବେଶ ନେବୁ। ବାବୁରେ, କାଁ ହେଲା ଜାଣିଛୁ କାଁ? ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ଯେତେବେଲେ ରାବଣ ସୀତାକେ ଚୁରେଇ କରି ପଲାଲା, ରାମଚନ୍ଦ୍ର କାଣା କଲେ? ସୁଗ୍ରୀବ ସାଙ୍ଗେ ମିତ୍ର ଭାବ କଲେ। କେନ୍ତା କଲେ? ମିତ୍ର ଭାବ କରି କରି ବାଲିକେ ମାରବା ଲାଗି ନିଶ୍ଚୟ। କାରଣଟା କାଣା? ମିତ୍ରକେ ଯଦି ସେନେ ରଜା ନି କଲେ, ବାବୁରେ, ରଜା ଯଦି ନି କଲେ ବଲେ ସୈନ୍ୟ ସାମନ୍ତ ନି ପନ୍ ରାମଚନ୍ଦ୍ର। ଏକ ଗଲା। ଦୁଇ ନମ୍ବରରେ ମାର୍ଶାଦଟେ ବଇଛନ୍। ଯଦି ମିତା ମାର୍ଶାଦ ବଇଥିବ, ଯଦି ପଇସା ମାର୍ଶାଦ ଟଙ୍କା 500 ଦରକାର, ତନେ ଥାଇ କରି ଯଦି ତୁଇ ନି ଦେଲେ ବଲେ ମିତ୍ର ଦୁରିହା ପିଲା। ଦ୍ରୋହୀ। ଆର୍ ମିତ୍ରକେ ହେ 500 ଟଙ୍କା ଦେଇ ଦେଇଛୁ, ନି ମାଗବୁ ଆର୍ କେଭେ। ମାର୍ଶାଦ ଦେବ କା ନି ବୋଲବୁ। ସେନୁ ବଡ଼ ପାପ ଆର୍ କେନ୍ଟା ନାଇନ। ବାବୁରେ, ତେଣୁକରି ରାମଚନ୍ଦ୍ର ବିଚାର କଲେ, ଆର୍ ବାଧ୍ୟ ବାଲିକେ ମାରବାର ଲାଗି। ବାଲି ଆଉ ତ ରାମଚନ୍ଦ୍ର କିଛି ଶତ୍ରୁତା ନାଇଁ ଥାଇ କି ଥିଲା? ନାଇଁ ଥାଇ। ତ ସେଥି ଲାଗି ରାମଚନ୍ଦ୍ର ଲୁକିକିରି ମାରବାର ଲାଗି ବାଧ୍ୟ। ଆଗାଡ଼ି ଦେଖେଇ ହେଲେ ବଲେ, ତମର କାଁ ଦୋଷ କରିଥିନି ଆଜ୍ଞା, ଆପଣ ମତେ ପିଟି ଆଉଛନ୍ ବଲେ ତ ମହାମୁଷ କଥା। ହେଥିର୍ ଗୁଣ ତୁଇ ମୁଇଁ ସାଙ୍ଗ ହେଇଛୁ, ତୁଇ ମୁଇଁ ସାଙ୍ଗ ହେଇଛୁ, ମୋର ସାଙ୍ଗକେ ତୁଇ ପିଟିବାର ଅଛେ ବଲେ, ମୁଇଁ ପଜାଡୁ କୁଟିଦେମି ତାହାକେ ଆର୍ ପଲାମି। ଦେଖେଇ ନି ହେ, ତୁଇ ମୋର କ୍ଲୋଜ ସାଙ୍ଗ କି ନି, ହେନ୍ତା କଥା ଭାବିଲି। ବାବୁରେ, ତେଣୁ କରି ରାମଚନ୍ଦ୍ର ଗୁଟେ ଲିମ୍ବ ଗଛ ବାହାଡ଼ ତଲେ ଲୁକଲେ ଆର୍ ବାଲିକେ ମାରିଥିଲେ। ବାବୁରେ, ତେଣୁ କରି ସେ ଲିମ୍ବ ବୃକ୍ଷକେ, ଲିମ୍ବ ବୃକ୍ଷକେ ଅଭିଶାପ ଦେଲା ବାଲି। ହଁ, ହଁ। ରେ ଲିମ୍ବ ବୃକ୍ଷ, ତତେ ମୁଇଁ ଛୋଟ ବେଲୁ କେତେ ଯତ୍ନ କରି ବଢ଼େଇଥିନି, କେତେ ଭଲ କରି ରଖିଥିନି, ପାଏନ୍ ଦେଇଥିନି, ଖତ୍ ଦେଇଥିନି, ତୁଇ ନି ବଢୁଥିଲୁ, ଇଏ କେତେ ଯତ୍ନ କରି ମୁଇଁ ତତେ ରଖୁଥିନି। ଆର୍ ତୋର୍ ଗଛ ତଲେ ରାମ ଥାଇକରି ମତେ ମାରଲେ ତୁଇ କହି ନି ପାରଲୁ। ଯା, ତତେ ଅଭିଶାପ ଦଉଛେଁ। ଆଜି ଦିନୁ ତୁଇ ପିତା ହେଇଯା ବଏଲେ। ପିତା ବଏଲେ ବାପା ହେଇଯା ବଏନି କାଁ ମୁଇଁ? ପିତା ବଏଲେ ଟୁଣକେ ଯେନ୍ ଖାଇଲେ ପିତା ଲାଗ୍ସି, ହେନ୍ତା ପିତା ହେଇଯା ବଏଲେ। ବାବୁରେ, ଯେତେବେଲେ ପିତା ହେଇଯା ବଲି ଅଭିଶାପ ଦେଲେ, ସେ ଦିନୁ ବାଲିର ଅଭିଶାପ ବଳରେ ଇ ଲିମ୍ ଗଛ ପିତା ହେଇଯାସି। ଦେଖ, ଲିମ୍ ଗଛକେ ଚାବବୁ, ପିତା ହେଇଯାସି। ବାବୁରେ, ତେଣୁକରି ସେ ଲିମ୍ବ ବୃକ୍ଷ ରାମଚନ୍ଦ୍ରକେ କହେଲା, ପ୍ରଭୁ, ମୁଇଁ ତ କେତେ ବଢ଼ିଆ ଫଲଟେ ଫଲୁଥିନି, କେତେ ସୁନ୍ଦର ଆକାରେ ଥିନି, ମୁଇଁ କାହାରେ ଛନ୍ଦ କପଟେ ନି ଥାଇ, କାଏଁ ହେଲା ଯେ ମୋର୍ ଗଛ ତଲେ ଥାଇକିରି ହେ ବାଲିକେ ମାଏଲ? ତେଣୁକରି ବାବୁ, ଅଭିଶାପରୁ ମୁକ୍ତି କରବାର୍ ଲାଗି କେନ୍ତା କଲେ? କିଏ କେନ୍ତା କଲା? ରାମଚନ୍ଦ୍ର। ବାବୁରେ, ସଖା, ଯେତେବେଳେ ସେହି ବାଲି ଗୋଟେ ଆଜ୍ଞା ଆସିକି କିଛି ସମ୍ମାନ ସହିତ କିଛି ଭାରତ ମୁଦ୍ରା ଅର୍ପଣ କରି ସମ୍ମାନ ରଖିଛନ୍ତି, ତାଙ୍କୁ ରାଧାକୃଷ୍ଣ କୋଟି ପ୍ରମାଣ ଦେଇଥାନ୍ତୁ ଆନନ୍ଦ ଦେବାନ। ସେହି ମା ଶ୍ରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ତାଙ୍କ ଚରାପଦରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ଯେତେ ଆଜ୍ଞା ମାନେ ଆସିକି ଭାରତ ମୁଦ୍ରା ଅର୍ପଣ କରୁଛନ୍ତି, ସେହି ମା ଶ୍ରୀ ମହେଶ୍ୱରୀ ତାଙ୍କ ଚରାପଦରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ବାବୁରେ, ଆର ଗୋଟେ କଥା, ହେଲକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ, ରେ ଲିମ୍ବ ବୃକ୍ଷ, ଯେତେବେଲେ ଦ୍ୱାପର ଯୁଗ ହେବା, ମୋର ଯଦୁବଂଶକେ ନିପାତ କରମି, ଯେତେବେଲେ ଦାରୁ ବ୍ରହ୍ମ ମୂର୍ତ୍ତିରେ ଯେତେବେଲେ ମୁଇଁ ଜଗନ୍ନାଥ ରୂପ ଧାରଣ କରମି, ସେଇ ଦାରୁ ବ୍ରହ୍ମ ମୂର୍ତ୍ତି ତୋରି ଗଛେ ହେବା। ଆର୍ ତୁଇ ବଡ଼େ ଦେଉଲେ ପୂଜା ପାଇବୁ। ତୋର ପିଣ୍ଡ ଆର୍ ମୋର ଜୀବନ। ବାବୁରେ, ପିଣ୍ଡ ମାନେ ତୋର ଶରୀର, ତୋର ଗଛ ଆର୍ ମୋରଟା ଜୀବନ ରହେବା ସେନେ। ଆମ ଦୁହି ଲୋକ ପୂଜା ପାଏମା, ଆର୍ ତୋତେ ମୁଇଁ ଆଶୀର୍ବାଦ ବରଦାନ ଦେନି ଯା ବୋଇଲେ। ହେତୁ ଲାଗି ପୁଅ, ଲୁକିକିରି କାମ ନି କରବୁ। ଜାଣା କରବୁ ଫେସ୍ ଟୁ ଫେସ୍। ହେବା ତ ନି ହେବା, ନି ହେଲେ ନାଇଁ। ଆର୍ ତୁଇ ଆମର ଇ ରମାକାନ୍ତର ଭଲିଆ ନି ହେବୁ। ଲୁକିକରି କାମ ନି କରବୁ। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ସେତୁ ଲାଗି ବଲି ସୁମନ୍ତ ଶବର, ଆର୍ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ସେ ଦ୍ରୌପଦୀକେ, ହେତୁ କର ସେ ଦ୍ରୌପଦୀକେ ରେ ଦିନେ ଦେଖବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ, ଏ ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ବାବୁରେ, ଆର୍ ଦିନଟେ କାଣା ହେଇଥିଲା? କାଣା ହେଇଥିଲା ଜାଣିଛ? ଆରେ ଯୌବନର ଗରବେ ଗାନ୍ଧାରୀ ମାଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଯୌବନର ଗର୍ଭରେ। ଗର୍ଭ, ଗର୍ଭ ନୁହେଁ ସେ, ଗର୍ବ। ଗର୍ବ। ହଁ। ଆରେ ସେତୁ ଲାଗି ବଲି ତାର 100 ପିଲା, ଆରେ ମଲେ ହେ ମହାଭାରତରେ ବାବୁ, ମଲେ ହେ ମହାଭାରତ। କେନ୍ତା ହେଲା ଯେ? ଯଦି ପିଲା, ପିଲା ହଉ କି ଟୁକେଲ ହଉ, 15, 16, 17 ବର୍ଷ ହଉଛେ, ଛିଁ ପାରବୋ କା? ନାଇଁ ଛିଁ ପାରବୋ, ମୁଇଁ ଛିଁମି କାଁ ବୋଲୁଥିଲି ଯେ ନାଇଁ ଛିଁ ପାରଲି। ଜଡ୍ଡା ଝୁରି ମେତାନ ହେସନ୍। 16-17 ବର୍ଷ ଯଦି ହଉଥିଲେ, ପିଲା ହଉ କି ଟୁକେଲ ହଉ, ଜଡ୍ଡା ଝୁରି ମେତାନ ହେସନ୍। ବାବୁରେ, ହେନ୍ତା ଦିନଟେ ଗାନ୍ଧାରୀ କାଣା ହେଇଛେ, ତାର ସେ ଯୌବନ ରୂପ ଯେତେବେଲେ 16-17 ବର୍ଷ ହେଲା ବେଲକେ ସେ କାଣା କରିଛେ, ତାର ସାଙ୍ଗ ସରସା ଧରିକରି ଦିନଟେ ବୁଲି ଯାଇଥିଲା। ବୁଲି ଯାଇଥିଲା, କେଛ 100ଟା ଅଣ୍ଡା ଦେଇଥିଲା। କେଛ 100ଟା ଅଣ୍ଡା ଯେନ୍ ଦେଇଥିଲା, ଇ ବୁଲ୍ଲା ସୁରେ ସେ ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନି ଆନି କରି, ମାଡ଼ି ମାଡ଼ି କରି, ମାଡ଼ି ମାଡ଼ି କରି ସବୁ ଅଣ୍ଡାକେ ଦେଲା ବିଦରେଇ। ହଁ। ବାବୁରେ, ଯେତେବେଲେକେ ବିଲେଇ ଦେଲା ସବୁ ଅଣ୍ଡାକେ, ସେନୁ କାଣା ହେଲା ଜାନଛ? କେଛ ଅଭିଶାପ ଦେଲା ଗାନ୍ଧାରୀକେ। ରେ ଗାନ୍ଧାରୀ, ହେ ମୋର୍ 100ଟା ଅଣ୍ଡା ଯେନ୍ ମାରିକିରି ବିଦରେଇ ଦେଲୁ, ହେଟା ମୁଇଁ 100ଟା ପିଲା ପାଇଥିତି। ହେ ମୋର୍ 100 ପିଲାକେ ମୋର୍ ଆଖି ସାମନାରେ ତୁଇ ମାରିଦେଲୁ। ଯା, ତୋତେ ମୁଇଁ ଅଭିଶାପ ଦଉଛେଁ। ତୋର୍ କୁଳରେ ବି 100ଟା ପୁତ୍ର ଜନ୍ମ ହେବେ, ଆର୍ ତୋର୍ ଆଖି ସାମନାରେ ଗୁଟ ଗୁଟ କରି ତୋର୍ ପିଲା ମରବେ। ସେଥିର୍ ଲାଗି ଦୁର୍ଯ୍ୟୋଧନ ମାନେ 100 ଭାଇ ଗାନ୍ଧାରୀର ପିଲା ମାନେ ଗୁଟେ ହେଲେ ବଞ୍ଚେଇ ପାରଲା କେଁ? ହେଥିର୍ ଗୁନୁ ପିଲା ଯେସାକେ ତେସା। କୁଏଡ଼ ଫସା। ବାବରେ, ସଖା, ସେଥିର୍ ଲାଗି ବୋଲିକରି ପାଞ୍ଚ ଲୋକକେ ପିଟି ଦେମି ବୋଲି ନି ଭାବୁ। ହେଲେ ତୁଇ କେତେବେଲେ ଯିବୁ ଯେ କାହିଁ ସୋର୍ ନି ପାବୁ। ବାବୁରେ, ସେଥିର୍ ଲାଗି ବୋଲିକରି ଯୌବନର ଗରବେ ଗାନ୍ଧାରୀ ମାଗଲା, କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ମଲେ ଘେ ବୋଲି 400 ପିଲା, ଆରେ ମଲେ ଘେ ମହାଭାରତ ରେ ବାବୁ, ମଲେ ଘେ ମହାଭାରତ। ଆଚ୍ଛା। ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେ ତୁକର ବିପିନର ଲେଖାକେ, ହେ ତୁକର ବିପିନର ଲେଖାକେ ରେ ଦିନେ ଦେଖବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୁକେ। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ହରି ହେ ଆଜି ମୁଁ ଯମୁନା କୂଳକୁ ଗଲି, ରାଧା ସ୍ନାନ କରୁଥିବା ଦେଖିଲି। ଆହେ ରୂପ ଯୌବନ ଦେଖି ତାହାର, ଆହେ ରୂପ ଯୌବନ ଦେଖି ତାହାର, ଆର୍ କାମ ବାଧାରେ ହୋଇ ଜର ଜର ଯେ ମନରେ ଭାବନ୍ତି ହରି। ଏ ରାଧିକା ଯୌବନ କେମନ୍ତେ ପାଇବି ନାରାୟଣ ନାରାୟଣ ହେ। ହରି ବିଚାର କରନ୍ତି ମନ ଶ୍ୟାମ ଘନ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତାହେଲେ ମତେ କେନ୍ତା ଲାଗୁଛେ ଜାନଛ କେଁ? ଏ ବା, କେନ୍ତା ଲାଗୁଛେ ଭାଇ? ଗୁଡ଼ ହାତ ମୋର୍ ସପ ସାପ ବସି ଯାଉଛେ ସଖା। ତେଲ୍ ହାତେ ଦେତା ବୋଲେ ଭଲ୍ ହେତା। ମୁଇଁ ଆର୍ ଏବେ ନାଇଁ ଖାବାନ। ସଖା, କେନ୍ତା ଲାଗୁଛେ ଜାନଛ? କେନ୍ତା ଲାଗୁଛେ? ଏ ଧୀରେ ଧୀରେ ମତେ